ຂອບຄຸນທີ່ຢູ່ກັນມາຫຼາຍປີ ຊ່ວຍງານມາຢ່າງດີ ຄັບ ຜົມກໍໄມ່ຮູ້ວ່າມັນພໍຫຼືເປົ່ານະ ຄັບ ກໍຄິດເຖິງພີ່ແລ້ວຄັບ ແຕ່ຖ້າມີໂອກາດຜົມຈະກັບມາ ຫວັງວ່າມັນຄົງພໍນະ ໂອ້ ພີ່ ໃຫ້ຜົມເນາະຄັບ ໃຊ່ ໂອ້ ຂອບຄຸນມາກຄັບພີ່ ໂຊກດີ. ທຸກຄົນເຊື່ອບໍ່ ກວ່າຂ້ອຍຊິໄດ້ບ້ານຫຼັງນີ້ພີ່ນ້ອງ ຂ້ອຍເກັບເງິນມາຫຼາຍປີພີ່ນ້ອງເອີຍ ຂ້ອຍຕ້ອງເກັບຄຳດູຖູກຂອງຄົນນິນທາຫຼາຍໆຄົນພີ່ນ້ອງ. ບາງຄົນກໍບອກວ່າ ເອີຍ ໄປເຮັດວຽກຢູ່ເມືອງໄທ ໄປເຮັດວຽກຢູ່ຕ່າງປະເທດ ເປັນຂີ້ຂ້າເພິ່ນບໍ່ເມື່ອຍບໍ່? ຂ້ອຍຂໍບອກຄຳດຽວເລີຍເດີທຸກຄົນເດີ ສຳລັບສ່ວນຕົວຂ້ອຍ ຂ້ອຍບໍ່ເຄີຍຄິດວ່າເປັນຂີ້ຂ້າຂອງໃຜ ຂ້ອຍຄິດວ່າຂ້ອຍເນີ້ຍໄປຫາເງິນ ນາຍຈ້າງກະໄດ້ງານ ຂ້ອຍກະໄດ້ເງິນທຸກຄົນ ຕ່າງຄົນຕ່າງແລກໃຈກັນແລະກັນເນາະທຸກຄົນເນາະ ແລະນາຍຈ້າງຄົນໄທເຂົາກະຮັກແພງຂ້ອຍ ນາຍຈ້າງຄົນໄທເຂົາບໍ່ເຄີຍລັງກຽດ ເຂົາບໍ່ເຄີຍວ່າ ເຂົາບໍ່ເຄີຍດ່າຂ້ອຍເລີຍທຸກຄົນ. ທຸກຄົນເຊື່ອບໍ່ ຂ້ອຍເກັບເງິນກ້ອນນີ້ໄດ້ ເຖົ້າແກ່ນາຍຈ້າງຂ້ອຍນະດີໃຈນຳຂ້ອຍວ່າ ດີໃຈດ້ວຍທີ່ທຳສຳເລັດ ແລະກໍຂ້ອຍກໍພູມໃຈກັບຕົວເອງທີ່ເຮັດສິ່ງນີ້ໄດ້ຂຶ້ນມາ ສ້າງບ້ານເປັນເຮືອນ ໄດ້ໝ່ອງຢູ່ ໄດ້ໝ່ອງພັກພີ່ນ້ອງ ແລ້ວກໍໃຫ້ພໍ່ແມ່ໄດ້ເບິ່ງ ໃຫ້ພໍ່ແມ່ໄດ້ພັກອາໄສ ຜູ້ໃດມາຢ້ຽມຢາມກໍໃຫ້ມີໝ່ອງນອນ ແລ້ວກໍເກັບຄຳດູຖູກຄົນໃນໝູ່ບ້ານເຫຼົ່ານັ້ນ ກຸ່ມນັ້ນມາຕະຫຼອດພີ່ນ້ອງ ຢູ່ໃນໃຈບໍ່ເຄີຍລືມ ຂ້ອຍຍັງຈຳໄດ້ທຸກມື້ນີ້. ບາງຄົນກໍບອກວ່າ ໂອ້ ລູກບັກນັ້ນ ລູກບັກນີ້ ໂອ້ຍ ເປັນຄົນຂີ້ທຸກ ເປັນຄົນຂີ້ຄ້ານ. ຈິງໆແລ້ວເຮົາບໍ່ແມ່ນຄົນຂີ້ຄ້ານທຸກຄົນ ບາງຄົນ ບາງຄອບຄົວມັນກໍທຸກຍາກ ມັນກໍເຮັດຫຍັງບໍ່ໄດ້ແມ່ນບໍ່ທຸກຄົນ? ເຮົາບໍ່ມີທາງໄປທາງຕັນທຸກຄົນ ມັນສາມາດເຮັດຫຍັງໄດ້ແດ່? ຄົນທຸກຄົນຍາກ ມັນບໍ່ສາມາດໄປໃສໄດ້ທຸກຄົນ. ຢູ່ວັນໜຶ່ງ ມື້ໜຶ່ງເນາະ ຂ້ອຍຢືນໂຕໄດ້ ຫຼືວ່າຂ້ອຍອາຍຸຫຼາຍຂຶ້ນພີ່ນ້ອງ ອາຍຸຂ້ອຍເລີ່ມພັດທະນາຂຶ້ນ ຂ້ອຍໄປເຮັດວຽກຢູ່ຝັ່ງໄທ ຂ້ອຍໄດ້ເງິນກ້ອນໜຶ່ງເນາະທຸກຄົນເນາະ ຂ້ອຍເກັບຄຳ ທຸກມື້ນີ້ເນາະທຸກຄົນເນາະ ຂ້ອຍດີໃຈຫຼາຍທຸກຄົນເອີຍ ຄວາມຝັນຂອງຂ້ອຍມັນໃກ້ສຳເລັດແລ້ວທຸກຄົນ ແລະຂ້ອຍໄປໃສມາໃສຂ້ອຍກໍບໍ່ອາຍຄົນແລ້ວທຸກຄົນ. ເມື່ອກ່ອນນີ້ຂ້ອຍຍ່າງເຂົ້າໝູ່ບ້ານ ຄົນນັ້ນຄົນນີ້ກໍນິນທາ ເບິ່ງສາຍຕາຂອງເພິ່ນຄືຊິອາແຄ້ນເຮົາເຫຼືອເກີນເນາະທຸກຄົນເນາະ. ຂ້ອຍກໍເກັບເອົາສາຍຕາ ຫຼືວ່າເກັບເອົາຄຳພູດບາງຢ່າງເນາະທຸກຄົນ ມາເກັບມາເປັນແຮງບັນດານໃຈ ເຮັດໃຫ້ເຮົານີ້ພັດທະນາຕົວເອງຂຶ້ນທຸກມື້ນີ້ ໄດ້ທຸກມື້ນີ້ກໍເພາະຄຳດູຖູກພີ່ນ້ອງ ຈົດຈຳໄວ້ໃນໃຈຕະຫຼອດໄປທຸກຄົນ. ແຕ່ວ່າຂ້ອຍບໍ່ເຄີຍຕອບ ບໍ່ເຄີຍໂຕ້ຜູ້ໃດທຸກຄົນ ວ່າຂ້ອຍຮູ້ໂຕດີວ່າຂ້ອຍນີ້ເປັນຄົນຈົນ ເປັນຄົນທຸກຄົນຍາກ. ຂ້ອຍໄດ້ເຮັດວຽກໃນປະເທດໄທ ເງິນເດືອນຂ້ອຍ 12,000 13,000 ທຸກຄົນ ຂ້ອຍເກັບເງິນເດືອນໄດ້ປະມານ 7-8,000 ຕໍ່ເດືອນທຸກຄົນ ແຕ່ວ່າຂ້ອຍເກັບເງິນສອງຄົນເດີທຸກຄົນເດີ. ຂ້ອຍເຮັດບ້ານຫຼັງນີ້ ຂ້ອຍບໍ່ແມ່ນເຮັດຄົນດຽວເດີທຸກຄົນເດີ ຂ້ອຍເຮັດກັບລູກກັບເມຍຂ້ອຍເດີທຸກຄົນເດີ. ລູກຊາຍຂ້ອຍກໍອາຍຸ 7 ຂວບທຸກຄົນ ເມຍຂ້ອຍນຳທຸກຄົນເນາະ ສອງຄົນເກັບທຸກຄົນ. ເດືອນໃດມີພາລະຂ້ອຍກະເກັບໜ້ອຍ ເດືອນໃດບໍ່ມີພາລະຂ້ອຍກະເກັບທັງໝົດເລີຍເນາະທຸກຄົນເນາະ. ຂ້ອຍດີໃຈຫຼາຍ ແລະຂ້ອຍກະພູມໃຈກັບເຮືອນຫຼັງນີ້ພີ່ນ້ອງ ເຖິງມັນອາດຈະບໍ່ຫຼູ ເຖິງມັນຈະເປັນເຮືອນນ້ອຍໆ ແຕ່ເຮົາກະພູມໃຈ ເພາະວ່າເຮືອນຫຼັງນີ້ເຮົາຫາມາຈາກນ້ຳພັກນ້ຳແຮງຂອງເຮົາ ໄດ້ຈາກປະເທດໄທ. ຂອບຄຸນປະເທດໄທຫຼາຍໆເດີ ທີ່ເຮັດໃຫ້ຂ້ອຍມີຊີວິດ. ສະຫວັດດີຄັບ ສຳບາຍດີຄັບພີ່ນ້ອງຄັບ ມື້ນີ້ຢູ່ກັບບ່າວເຕພົນ ແລະກັບບ່າວວິນ ພີ່ນ້ອງ ຕາມຫາໂຕຈົນພໍ້. ສະບາຍດີ ສະຫວັດດີຄັບພີ່ນ້ອງຄັບຜົມ. ໜຸ່ມລາວທີ່ໄດ້ດີເພາະປະເທດໄທ ຄືຄລິບນີ້ນີ້ ບ່າວວິນ ທີ່ເຈົ້າເມືອບ້ານແລ້ວເຈົ້າຖ່າຍຄລິບນີ້ ເຈົ້າໄປຖ່າຍຣີວິວເຮືອນເຈົ້ານີ້ ຈຸດປະສົງນີ້ຢາກຖ່າຍຄລິບເພື່ອຫຍັງ? ກໍຄືຈຸດປະສົງທີ່ຂ້ອຍຖ່າຍລົງຄລິບແມ່ນບໍ່? ໜຶ່ງ ກໍຄືວ່າຢາກໃຫ້ຄົນທີ່ເຂົາເຄີຍດູຖູກເຮົານີ້ ໃຫ້ເຂົາໄດ້ເຫັນວ່າ ສິ່ງທີ່ເຮົາຫາມາໄດ້ກັບຕອນເມື່ອກ່ອນເຮົາບໍ່ມີຫຍັງ. ອໍ ເວົ້າງ່າຍໆ ກໍສິ່ງທີ່ເຮົາອົດທົນມານີ້ນະ ສິ່ງທີ່ເຮົາ ຄວາມອົດທົນ ແລະ ຄວາມເກັບຄຳດູຖູກຂອງຄົນເຫຼົ່ານັ້ນ ຈົນເຮັດໃຫ້ຂ້ອຍໄດ້ບ້ານຫຼັງນີ້. ເຖິງມັນຈະເປັນບ້ານນ້ອຍໆ ບໍ່ໃຫຍ່ບໍ່ຫຼູ ແຕ່ກະພູມໃຈນະ ກະຢາກສະແດງອອກມາວ່າເຮົານີ້ເຮັດໄດ້ດ້ວຍນ້ຳພັກນ້ຳແຮງຂອງເຮົາເອງນະ. ເວົ້າງ່າຍໆ ກະເຮົາເຮັດໄດ້ໂດຍເຫື່ອໂດຍແຮງຂອງເຮົາ ແມ່ນ ເຮົາບໍ່ໄດ້ໄປສໍ້ໂກງໃຜ ແລ້ວກະຫາກິນ ທຳມາຫາກິນແບບສຸດຈະລິດ ສຸດຈະລິດ ເນາະພີ່ນ້ອງ. ຄລິບນີ້ຄືວ່າແຕ່ໂພດກໍເຫັນຄລິບບ່າວວິນນັ້ນແຫຼະ ໄປຣີວິວບ້ານ ເມືອບ້ານ ໄປຣີວິວເຮືອນພີ່ນ້ອງນະ. ມື້ນີ້ກໍຕ້ອງບອກໄດ້ເລີຍວ່າ ຖ້າໄມ່ມີປະເທດໄທກໍບໍ່ມີມື້ນີ້ ແມ່ນບໍ່? ກະຂໍຢືນຢັນຄຳເດີມພີ່ນ້ອງ. ບ້ານຫຼັງນີ້ນະ ໄດ້ຈາກປະເທດໄທ 100% 100% ເລີຍບໍ່? ຕະປູດອກໜຶ່ງກໍເງິນຈາກໄທເລີຍ. ຕະປູນະ ຊື້ຢູ່ປະເທດລາວ ແຕ່ວ່າເງິນນີ້ເງິນໄທ. ເງິນຂ້ອຍເຮັດງານຢູ່ຝັ່ງໄທນະ ແຕ່ລະເດືອນນີ້ຂ້ອຍເກັບອອມ. ດິນເດ້ຊັ້ນ ດິນທີ່ປູກເຮືອນເດ້? ດິນກໍເປັນເງິນໄທ. ໂອ້ ດິນກໍເປັນດິນໄທ ບໍ່ໄດ້ເປັນດິນມູນພໍ່ມູນແມ່ບໍ່? ບໍ່ ຂ້ອຍຊື້ຕ່າງຫາກ. ຊື້ຕ່າງຫາກ ຈັກແສນຊື້ດິນ? ຊື້ດິນ 130,000. 130,000 ແລ້ວ 15 ຄູນ 17. ໂອ້ ຄວາມຍາວນີ້ 15. ແມ່ນ. ຄວາມກວ້າງນີ້ 17 ແມັດ. ແມ່ນ. 130,000 ບາດ. 130,000 ບາດ. ຈັກປີແລ້ວໄດ້ຊື້ດິນຕອນນັ້ນມາ? 2 ປີ. 2 ປີເນາະ. ທີນີ້ ບັດນີ້ ທີນີ້ເກັບເງິນ ຕອນນີ້ນີ້ເຮັດເຮືອນນີ້ແລ້ວຮອດຂັ້ນໃດແລ້ວຕອນນີ້? ຕອນນີ້ 80 ແລ້ວ. 80 ເຫຼືອຫຍັງ? ເຫຼືອຫຍັງ? ເຫຼືອເທພື້ນ. ເທພື້ນ ປູກກະເບື້ອງ. ເທພື້ນຂ້າງໆ ແຕ່ວ່າດ້ານໃນລຽບຮ້ອຍແລ້ວ. ເຂົາຮຽກວ່າກັນເປື້ອນ. ເຫຼືອແຕ່ປູກະເບື້ອງ. ປູກະເບື້ອງກໍມື້ອື່ນປູແລ້ວ ມື້ອື່ນ. ເຫຼືອແຕ່ຕິດເພດານ. ແລະ ມູນລະຄ່າທີ່ເຮັດບ້ານນີ້ເບິດເທົ່າໃດ? ເບິດຈັກແສນບາດ ເວົ້າໄດ້ບໍ່? ລວມໆ ຕົງໆ ເລີຍເນາະ ບໍ່ຕົວະ. ທັງເຮັດ ທັງຊື້ທີ່ ທັງຫຍັງນີ້ ລວມໆ ນີ້ຈັກແສນລະ? ລວມໝົດເລີຍ. ແມ່ນ. 700,000. 700,000 ສະເພາະ 700,000 ກວ່າແລ້ວ. 700,000 ກວ່າແລ້ວ. ແມ່ນ. ເຮືອນຫຼັງນີ້ນະ? ເຮືອນຫຼັງນີ້. ຈັກຫ້ອງນອນ? ເຮັດສອງຫ້ອງ. ສອງຫ້ອງ. ເປັນຫ້ອງໃຫຍ່. ອໍ. ຫ້ອງ 4 ແມັດ. ໂອ້ໂຫ. ແລ້ວກະຫ້ອງໂຖງເປັນ ໂອ້ ຫ້ອງໃຫຍ່ ຫ້ອງຮັບແຂກ. ໂອ້ ເອົາງ່າຍໆ ນີ້ຄືບ່າວເຕພົນກໍໄດ້ຍິນຂ່າວມາວ່າຊິເມືອຂຶ້ນເຮືອນອີກເດ້ນີ້ ເມືອຂຶ້ນບ້ານໃໝ່ພີ່ນ້ອງນະ ເດືອນໃດ? ກໍເປັນ ວາງແຜນໄວ້ ຫຼັງສົງການ. ຫຼັງສົງການ. ຫຼັງສົງການວັນທີ 25. ໂອ້ ເດືອນໜ້າ. ເດືອນໜ້າ ຫຼັງສົງການວັນທີ 25. ຄັບ ກໍຊິມີການແບບວ່າຄົບງັນບໍ່ບ້ານເຮົາ ຫຼືຈັ່ງໃດ? ກະເຮັດຕາມປະເພນີບ້ານເຮົາ. ປະເພນີບ້ານເຮົາ. ຂຶ້ນເຮືອນໃໝ່ກໍຕ້ອງແບບມີ ເຄື່ອງສຽງບໍ່? ເຄື່ອງສຽງ ອາດຈະເອົາແບບນັກຮ້ອງມາຮ້ອງນຳ. ໂອ້ ອາດຈະມີວົງອີເລັກໂທນນະ ແມ່ນ ວ່າຊັ້ນເນາະ. ເພາະວ່າເຮົາຂຶ້ນບ້ານຫຼັງນີ້ເປັນບ້ານຫຼັງແລກໃນຊີວິດຂອງເຮົາ. ໂອ້ ເວົ້າງ່າຍໆ ກໍຢາກແບບວ່າເຮັດໃຫ້ມັນແບບວ່າມີຄວາມຊົງຈຳດີ ໆ ມີຄວາມຊົງຈຳໃນໃຈ ແລ້ວກະຢູ່ແບບນີ້ຕະຫຼອດໄປ. ເພາະວ່າເຮົາບໍ່ເຄີຍໄດ້ເດ້. ໂອ້ ແລ້ວບັດນີ້ອາຫານການກິນໃນງານນີ້ເຮັດຈັ່ງໃດ? ລົບງົວບໍ່? ອາຫານການກິນກະຈັດແບບບ້ານໆ ລົບງົວ. ໂອ້ ຈັກໂຕງົວ? ກະຄຸຍກັນກັບທາງຄອບຄົວກໍວ່າສອງໂຕ. ປາດ ພີ່ນ້ອງ. ສອງໂຕ ຖ້າວ່າຍັງບໍ່ພໍ ແຂກຍັງບໍ່ເມືອ ກໍອາດຈະລົ້ມຢ່າງອື່ນຕໍ່. ໂອ້ ທຸກຄົນ ມີໝູມີຫຍັງອາດຈະມາເສີມ. ຄືການທຳງານໃນປະເທດໄທນີ້ ຕ້ອງບອກໄດ້ເລີຍວ່າ ກັບເມືອບ້ານນີ້ ເຂົາເອີ້ນວ່າເຖົ້າແກ່ໃຜຈັກນີ້ ກໍວ່າມີເງິນເດ້ນີ້ ຈັ່ງເຮັດໄດ້ປານນີ້. ມັນກໍບໍ່ມີພີ່ນ້ອງ ບໍ່ມີ ແຕ່ວ່າເອົາເງິນຈຸດນັ້ນໄປເຮັດເຮືອນໝົດແລ້ວ. ອັນນັ້ນເຂົາຈະເອີ້ນເຖົ້າແກ່ເອີ້ນຫຍັງກໍແລ້ວແຕ່ເພິ່ນເນາະ. ຈັກປີທີ່ມາຢູ່ປະເທດໄທເຖິງມີບ້ານຫຼັງນີ້? ໂອ້ ເອົາຕົງໆ ເລີ່ມເຮັດເຮືອນ ເລີ່ມເກັບເງິນເຮັດບ້ານຫຼັງນີ້ 6 ປີ. 6 ປີ. ເລີ່ມເກັບເງິນມາເຮັດເຮືອນນະ ແຕ່ວ່າເຮືອນຫຼັງນີ້ເຮັດມາໄດ້ 2 ເດືອນກັບ 13 ວັນ. 2 ເດືອນກັບ 13 ວັນ. ເອົາງ່າຍໆ ກໍຄືເງິນທີ່ເກັບທ້ອນໂຮມມານີ້ ເອົາມາທຸ່ມໃສ່ເຮືອນເບິດ. ແມ່ນ. ບ່າວວິນນີ້ຢູ່ໄທມາຈັກປີລະ? ລວມທັງໝົດເລີຍບໍ່? ເອີ. ຂ້ອຍມາເຮັດງານຢູ່ຝັ່ງໄທນີ້ກ່ອນປີ 54 ກ່ອນນ້ຳຖ້ວມອະ. ກ່ອນນ້ຳຖ້ວມອີກເນາະ. 10 ກວ່າປີ. 15 ປີນີ້ສະແດງວ່າມີເງິນລ້ານເລີຍ. ກະມັນກະມີຫຼາຍຢ່າງຢູ່. ໃຊ້ໜີ້ດອກທາງບ້ານກະໄດ້ຈາກປະເທດໄທ. ຝາກໃຫ້ພໍ່ຝາກໃຫ້ແມ່ກະແບບນີ້ແຫຼະ ເງິນເຮົາເຮັດງານນີ້ລະ. ແບບວ່າເຮືອນນີ້ເຮືອນຫຼັງແລກທີ່ເຮັດກັບລູກກັບເມຍເນາະ ສ້າງ ແມ່ນ ແບບວ່າສ້າງຄອບສ້າງຄົວໃໝ່. ແມ່ນໆ. ເຂົາເອີ້ນວ່າອີ່ຫຍັງລະພີ່ນ້ອງ ຄືຄົນແບບແຍກມາຈາກພໍ່ຈາກແມ່ ແລ້ວກໍສ້າງຫຼັກປັກຖານນະພີ່ນ້ອງ ແບບວ່າ ກໍຄືແບບ ບໍ່ແມ່ນວ່າບໍ່ຢາກຢູ່ນຳພໍ່ນຳແມ່ໃດ ໂດຍທີ່ວ່າເຮົານະ ຄົນໃນຄອບຄົວຂອງບ່າວວິນນະ ມັນຫຼາຍ. ໂອ້ ກໍຄື ພີ່ນ້ອງຫຼາຍ. ເອົາ ຄອບຄົວໃຫຍ່. ຄອບຄົວໃຫຍ່ ກໍທີນີ້ ຖ້າເຮົາຢູ່ລວມກັນລະ ມັນຕ້ອງມີຜູ້ໃດຜູ້ໜຶ່ງອະ ທີ່ບໍ່ເຂົ້າໃຈກັນເນາະ. ຂັດແຍ່ງກັນນະ. ແມ່ນໆໆ. ຂັດແຍ່ງກັນ. ແລ້ວເຮົາມາຢູ່ຈັ່ງຊີ້ ມັນກໍສະບາຍໃຈທັງເມຍທັງລູກເຮົາເນາະ. ເຮົາແຍກເຮືອນພໍ່ເຖົ້າ ຂ້ອຍກໍບໍ່ຢູ່ອີກ. ຂ້ອຍແຍກ ຂ້ອຍເອົາຫາເງິນຈາກທີ່ຂ້ອຍເຮັດງານຈາກປະເທດໄທນະ ໄປຫາຊື້ທີ່. ແຕ່ກໍຊື້ໃນບ້ານເມຍຫັ້ນລະ. ມັນເປັນຈັ່ງໃດບ່າວວິນ? ມັນມີຄົນດູຖູກເຈົ້າບໍ່? ເຈົ້າຄືອັດອັ້ນຕັນໃຈ ຢາກແບບວ່າຢາກຈັດງານ. ມີ. ໂອ້ ມີບໍ່? ເຂົາບໍ່ໄດ້ດູຖູກບ່າວວິນ ແຕ່ດູຖູກພໍ່ແມ່. ໂອ້. ເພາະວ່າລູກຜູ້ນັ້ນຜູ້ນີ້ ໄປປະເທດໄທໄປເຮັດວຽກ ກັບມາຫາພໍ່ຫາແມ່ ໄດ້ເງິນເປັນກ້ອນ ຊື້ນັ້ນຊື້ນີ້ໃຫ້ພໍ່ແມ່ ໄດ້ເຮືອນໄດ້ຊານ. ບັດລູກເຈົ້າເດ້? ບັດລູກເຈົ້າໄດ້ຫຍັງ? ໂອ້ ມັນກໍເລີຍເກີດຄວາມອັດອັ້ນຕັນໃຈ. ມັນສື່ສານກັນໄດ້ດ້ວຍສາຍຕາ. ເຂົາມອງເຮົາແບບສາຍຕາທີ່ຢຽດເຮົາ. ແມ່ນ ເຮົາຮູ້ເລີຍແຫຼະວ່າ ໂອ້ ສາຍຕາມັນບໍ່ຫວັງດີອະ. ຈ້ອງແຕ່ຈະນິນທາເຮົາ. ແລ້ວທີນີ້ບ່າວວິນກໍໄດ້ບ້ານຫຼັງແລກຫຼັງນີ້ກະ ໂອ້ ບ່າວວິນຢາກເຮັດໃຫ້ມັນສຸດຄວາມສາມາດຂອງບ່າວວິນນະ. ຄືເວົ້າງ່າຍໆກໍຢາກລົບຄຳສົບປະໝາດ. ແມ່ນ. ແຕ່ກະຢາກຂອບຄຸນຄຳທີ່ເຂົາດູຖູກ. ອີ່ຫຼີ ຢາກຂອບຄຸນ ຖ້າບໍ່ມີຄຳນັ້ນກະອາດຈະບໍ່ໄດ້ເຮືອນຫຼັງນີ້. ບາດນີ້ພໍ່ແມ່ນີ້ເພິ່ນເຫັນເຮັດເຮືອນເຮັດຊານນີ້ ເພິ່ນເວົ້າຈັ່ງໃດກັບເຮົາບາດນີ້? ດີໃຈເພິ່ນວ່າ. ດີໃຈລູກສ້າງເນື້ອສ້າງໂຕແບບຫາຂອງຕົວເອງດ້ວຍມືຕົວເອງ. ເວົ້າງ່າຍໆ ກໍຄົນເປັນພໍ່ເປັນແມ່ເນາະພີ່ນ້ອງ ບ່າວຕຸພົນຄິດວ່ານະ ອັນເພິ່ນອາດຈະພາເຈົ້ານອນເຮືອນໄມ້ແມ່ນບໍ່? ແມ່ນ. ແຕ່ວ່າລູກຊາຍບັດໄດ້ເຮືອນປູນເຮືອນງາມນອນ ເພິ່ນກໍຊິດີໃຈ ເພາະວ່າເຫັນລູກປະສົບຄວາມສຳເລັດຊີວິດຂັ້ນໜຶ່ງແລ້ວ. ແມ່ນ. ເນາະ ຄົນເຮົານີ້ຄືພື້ນຖານຊີວິດ ການມີບ້ານມີເຮືອນນີ້ຄືແບບຄວາມຝັນຂອງມະນຸດທົ່ວໄປຢູ່ແລ້ວເນາະ ມັນໝັ້ນຄົງຢູ່ແລ້ວ. ດີໃຈບໍ່ເຕີຍ? ບໍ່ ດີໃຈນະ. ບ້ານບ່າວວິນມັນບໍ່ໄດ້ໃຫຍ່ນະ 15 ເສົາ. 15 ເສົາມັນກໍໂອເຄແລ້ວ. ຢູ່ກັນ 15 ເສົາ. ເຈົ້າຢູ່ກັນຈັກຄົນລະບັດນີ້? ກໍຢູ່ກັນເມຍລູກ ສາມຄົນ. ສາມຄົນ ມັນກໍເຫຼືອໆ. ຖ້າວ່າບໍ່ພໍກໍອາດຈະໄດ້ເກາະອອກອີກ ເພາະວ່າພື້ນທີ່ມັນຍັງເຫຼືອໄດ໋. ອະນາຄົດກໍຄ່ອຍວ່າກັນອີກ. ແມ່ນ ແຕ່ວ່າຕອນນີ້ເຮັດສ່ຳນີ້ກ່ອນ. ເອົາສ່ຳນີ້ກ່ອນ. ແມ່ນ. ກໍຄືແບບວ່າຊຸມື້ນີ້ກໍແບບວ່າຄົນທີ່ເຂົາເວົ້າໃຫ້ ຄົນທີ່ເຂົາເຄີຍດູຖູກນີ້ ເຂົາອັນນັ້ນບໍ່ ເຂົາມາເຫັນເຮືອນຫຼືຍັງ? ເຂົາເຫັນຈົນບາງຄົນຈົນບໍ່ກ້າເວົ້ານຳໄດ໋. ໂອ້. ບາງຄົນກໍເວົ້າຕົງໆ ບໍ່ກ້າເວົ້ານຳ. ບໍ່ກ້າທີ່ຈະມາຫຼິ້ນນຳເຈົ້າອະ. ເຂົາເຄີຍດູຖູກເຮົາໄວ້. ເຂົາອາດຈະອາຍຈາກ ອາຍຄຳປາກ ທີ່ເຂົາເຄີຍດູຖູກມາຫຼືເປົ່າ. ອາຍຄຳເວົ້າຕົວເອງ. ແມ່ນ ແຕ່ເຮົາກໍບໍ່ໄດ້ຄິດຫຍັງດອກ. ແບບວ່າງ່າຍໆ ກໍວ່າລະອາຍແກ່ໃຈທີ່ເຄີຍເວົ້າດ້ອຍຄ່າຄົນອື່ນໄວ້. ແມ່ນ ແຕ່ມື້ໜຶ່ງ ແມ່ນ ເຮືອນທີ່ເຮົາເຮັດມັນອາດຈະງາມກວ່າເຂົາ ໃຫຍ່ກວ່າເຂົາ ຄົນທີ່ເຂົາດ້ອຍກວ່າເຮົາ. ມັນແນ່ນອນຢູ່ແລ້ວ ເລື່ອງງາມນະ ເພາະວ່າແຕ່ກີ້ນະ ມັນບໍ່ມີແບບໃນການເຮັດເຮືອນ. ແລະທຸກມື້ນີ້ບ່າວວິນເອົາແບບຈາກປະເທດໄທໄດ໋. ໂອ້ ໂມເດີນບໍ່ເອີ້ນ? ໂມເດີນ. ໂອ້. ເອົາແບບຈາກປະເທດໄທ ບ່າວວິນກໍເກັບມາ ແລ້ວກໍສົ່ງໃຫ້ທາງບ້ານ ອອກແບບນີ້ເດີ ໃຫ້ໄດ້ແບບນີ້ເລີຍ. ດຽວຕອນຂຶ້ນເຮືອນ ບ່າວວິນຈະຣີວິວໃຫ້ພີ່ນ້ອງໄດ້ເຫັນອີກວ່າບ້ານບ່າວວິນເປັນຈັ່ງໃດ. ລໍເບິ່ງລໍຊົມເນາະພີ່ນ້ອງເນາະ. ນີ້ພີ່ນ້ອງ ໜຸ່ມລາວເນາະພີ່ນ້ອງ ແຮງງານລາວທີ່ມາໃຊ້ຊີວິດຢູ່ປະເທດໄທ 10 ກວ່າປີ ພີ່ນ້ອງ ສຸດທ້າຍກະໄດ້ຢ່າງທີ່ສົມໃຈຄິດມຸ່ງຫວັງປາດຖະໜາເນາະ ໄດ້ບ້ານເນາະພີ່ນ້ອງເນາະ. ກະມື້ນີ້ກະມາສະແດງຄວາມຍິນດີນຳບ່າວວິນ ແລ້ວກະມື້ຂຶ້ນເຮືອນພີ່ນ້ອງກະລໍລຸ້ນກັນເນາະ ບ່າວຕຸພົນຊິໄປນຳບ່າວວິນບໍ່ ພີ່ນ້ອງກະຕິດຕາມຕອນຕໍ່ໄປ. ມີຫຍັງຢາກຂອບຄຸນແຜ່ນດິນໄທບໍ່? ກະຂໍເວົ້າຈາກໃຈໃນຖານະເປັນແຮງງານທີ່ຢຽບແຜ່ນດິນໄທ ທຳມາຫາກິນຢູ່ໃນແຜ່ນດິນໄທເນາະ. ເວົ້າງ່າຍໆ ກໍເພິ່ງພາແຜ່ນດິນເພິ່ນເນາະ. ແມ່ນ ເພິ່ງພາແຜ່ນດິນເພິ່ນ. ເວົ້າອາດຈະໃຊ້ຄຳບໍ່ສວຍຫຼູ ຈາກໃຈເລີຍ ສຳລັບສ່ວນຕົວຂ້ອຍນະ ແຮງງານຜູ້ນີ້ຈະບໍ່ມີວັນເນລະຄຸນປະເທດໄທຢ່າງແນ່ນອນນະ ຈະຕອບແທນປະເທດໄທດ້ວຍຄວາມດີຂອງເຮົາ ດ້ວຍຄວາມສຸກ ອັນຫາກິນແບບນີ້. ສ່ຳນີ້ເນາະ. ຈະບໍ່ມີການຮຽກຮ້ອງສິດຫຍັງຕ່າງໆ. ຂໍແຄ່ມີກິນມີໃຊ້ ມີງານເຮັດ ມີງານເຮັດ. ບ່າວວິນແຮງງານຄົນນີ້ພູມໃຈທີ່ສຸດ. ບ່າວວິນບໍ່ເປັນໜັງສືໃດ ບໍ່ໄດ້ຮຽນ ບໍ່ມີໂອກາດທີ່ຈະໄດ້ຮຽນ. ຄອບຄົວທີ່ຍາກຈົນ. ແມ່ນໆໆ ເນາະພີ່ນ້ອງ. ມາເຮັດງານຢູ່ປະເທດໄທ 13 ປີ ອາຍຸ 13 ປີ ບ່າວວິນຂ້າມເຮືອມາຕອນນັ້ນ. ໂອ້ ຄວາມລຳບາກ. ເງິນເດືອນ 2,500 ສະໄໝກ່ອນນະ 2,500 ລັກລອບເຂົ້າມາເລີຍແມ່ນບໍ່? ລັກລອບສະໄໝແຕ່ກີ້ນະ. ໂອ້ໂຫ. ຂ້າມເຮືອ ຂ້າມປະເທດມາ. ຊຸມື້ນີ້ມີບັດແລ້ວບໍ່? ຊຸມື້ນີ້ຄົບ. ໃຊ່ ອັນນີ້ບໍ່ໄດ້ ອັນນັ້ນບໍ່ໄດ້ທ້າທາຍເດີພີ່ນ້ອງ ກໍຄືໄດ້ແລ້ວ ໄດ້ແລ້ວ ເຮັດແລ້ວພີ່ນ້ອງເອີຍ. ເຮັດເບິດຖືກຕ້ອງຕາມກົດໝາຍເລີຍຕິ? ໂອ້ຍ ບໍ່ເຮັດໄດ້ຈັ່ງໃດ ລູກກໍຮຽນຢູ່ນີ້ ເກີດຢູ່ນີ້. ເນາະພີ່ນ້ອງ ກໍຕ້ອງເຮັດຕາມກົດໝາຍປະເທດໄທ ພີ່ນ້ອງເອີຍ. ເນາະພີ່ນ້ອງເນາະ ກໍຄືແຕ່ກ່ອນມັນອາດຈະມາແຕ່ສະໄໝນັ້ນ ມັນກໍເຮັດບັດບໍ່ໄດ້ໄດ້ 13 ປີເນາະ. ແມ່ນ ອາຍຸ 13 ປີ ດ້ວຍຄວາມທີ່ເຮົາລຳບາກ ຖານະຍາກຈົນ ເຮົາກໍຕ້ອງບືນແມ່ນບໍ່? ເວົ້າງ່າຍໆກໍສ່ຽງເປັນສ່ຽງຕາຍເລີຍແຫຼະ. ສ່ຽງເປັນສ່ຽງຕາຍອະ. ແບບວ່າໜີຮ້ອນເພິ່ງເຢັນເນາະພີ່ນ້ອງເນາະ. ແມ່ນ. ໂອເຄພີ່ນ້ອງ ຄລິບນີ້ກໍຝາກໄວ້ພຽງສ່ຳນີ້ເດີພີ່ນ້ອງເດີ. ນີ້ຄືຄວາມໃນໃຈຂອງບ່າວວິນເນາະພີ່ນ້ອງ ເພິ່ນໄດ້ດິບໄດ້ດີ ໄດ້ບ້ານເປັນຫຼັງ ກໍຍ້ອນທຳງານຢູ່ປະເທດໄທພີ່ນ້ອງ. ຄິດເຫັນຈັ່ງໃດກໍຝາກທຸກຄົນຄອມເມັນໃຫ້ກຳລັງໃຈເພິ່ນແດ່ພີ່ນ້ອງ. ຕອນນີ້ເພິ່ນເຮັດມ່ານຟ້ານຳເດ້ນີ້. ແມ່ນ. ຊື່ຫຍັງມ່ານຟ້າ? ບ້ານຟ້າ. ບ່າວວິນບໍ່? ບ່າວວິນ. ບ່າວວິນ ຢູທູບບໍ່ມີ? ຢູທູບມີ ແຕ່ບ່າວວິນບໍ່ຄ່ອຍໄດ້ເຮັດຄລິບແລ້ວ ເພາະວ່າງານຫຼາຍເນາະ. ງານຫຼາຍກໍສ່ວນມາກຊິເຮັດແຕ່ບ້ານຟ້າ. ຕິດຕາມທາງບ່າວວິນຫັ້ນແຫຼະ. ບ່າວວິນເນາະ ພິມເຂົ້າໄປໃນມ່ານຟ້າພີ່ນ້ອງ ກໍຊິເຫັນເພິ່ນເນາະ. ສ່ຳນີ້ແຫຼະພີ່ນ້ອງ ສຳບາຍດີ ສະຫວັດດີຄັບ.